ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܝܐ ܐܠܗܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ، ܛܠܒܐ ܝܘܚ ܡܢܘܟ ܟܠ ܥܕܢܬ̈ܐ ܕܚܝܘܬܢ ܝܐ ܡܪܝ، ܗܘܝܬ ܐܢܬ ܡܕܒܪܢܐ ܩܐ ܕܝܢ، ܕܐܟܝ ܕܐܕܝܘܡ ܡܘܕܟܪܘܟ ܟܬܒܘܟ ܩܕܝܫܐ، ܩܕ ܚܕ ܡܕܒܪܢܐ ܐܝܬܠܢ ܗܘ ܕܝܠܗ ܝܫܘܥ ܡܫܝܚܐ، ܡܕܒܪ ܚܝܘܬܢ ܘܡܬܓܒܪܢ ܐܝܟ ܨܒܝܢܘܟ، ܡܓܘܓ ܠܢ ܘܡܦܠܚ ܠܢ ܕܐܟܝ ܕܐܢܬ ܒܣܡܐ ܠܘܟ ܝܐ ܡܪܐ ܕܟܠ. ܒܥܘܬܐ ܕܟܠܢ ܕܝܘܚ ܚܕܝܪ̈ܐ ܠܐܟܐ ܝܠܗ ܩܡܘܟ، ܐܢܬ ܟܐ ܝܕܥܬ ܠܗ ܘܡܕܥܪܬ ܠܗ ܐܝܟ ܨܒܝܢܘܟ. ܫܘܒܚܐ ܡܣܘܩܐ ܝܘܚ ܠܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܚܘܢܘ̈ܬܝ ܚܬܘ̈ܬܝ، ܫܠܡܐ ܘܚܘܒܐ ܕܡܪܢ ܘܦܪܘܩܢ ܘܡܚܝܢܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ. ܐܘܐ ܚܕܒܫܒܐ ܦܝܫܐ ܝܠܗ ܩܪܝܐ ܚܕܒܫܒܐ ܕܐܪܒܥܐ ܕܩܘܕܫ ܥܕܬܐ. ܩܪܐ ܠܢ ܩܐ ܕܝܘܟܘܢ ܡܢ ܐܘܢܓܠܝܘܢ ܡܬܝ ܩܦܠܐܘܢ 22، ܦܪܩܬܐ ܕ22 ܘ23، ܕܡܪܢ ܡܠܘܦܐ ܝܠܗ ܩܐ ܕܝܢ ܐܚܢܢ ܕܝܘܚ ܒܩܪܝܐ ܓܢܢ ܡܫܝܚܝ̈ܐ، ܥܕܬܐ ܩܕܝܫܬܐ، ܦܝܫܬܐ ܡܩܘܕܫܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܡܪܢ ܡܠܘܦܐ ܝܠܗ ܩܐ ܕܝܢ ܕܐܟܝ ܗܘܚ ܡܫܝܚܝ̈ܐ ܫܪܝܪ̈ܐ ܘܝܠܦܚ ܡܢܗ ܫܪܪܐ، ܝܠܦܚ ܡܢܗ ܗܩܘܬܐ، ܝܠܦܚ ܡܢܗ ܟܐܢܘܬܐ، عدالة، ܐܝܟ ܥܕܬܐ ܘܡܗܘܡܢ̈ܐ ܒܝܗ. ܡܠܘܦܐ ܝܠܗ ܩܐ ܕܝܢ ܡܢ ܓܠܛܐ ܕܣܦܪ̈ܐ ܘܦܪ̈ܝܫܐ، ܕܐܢܝ ܕܐܕܝܘܡ ܐܡܝܪܗ ܩܐ ܕܝܢ ܥܠ ܟܘܪܣܝܐ ܕܡܘܫܐ ܝܬܝܒ ܠܗܘܢ. ܥܕܢܐ ܡܪܢ ܐܡܪܐ ܝܠܗ ܥܠ ܟܘܪܣܝܐ ܕܡܘܫܐ ܝܬܝܒ ܠܗܘܢ ܣܦܪ̈ܐ ܘܦܪ̈ܝܫܐ، ܡܥܢܝܘܗ ܫܩܠ ܠܗܘܢ ܗܘ ܓܪܐ، ܗܘ rôle ܕܐܝܬ ܗܘܐ ܠܗ ܡܘܫܐ ܢܒܝܐ ܓܘ ܒܢܝ̈ ܝܣܪܝܠ. ܡܪܝܐ ܐܠܗܐ ܓܘܒܝܐ ܗܘܐ ܩܐ ܕܝܗ ܩܕ ܐܘܢ ܗܘܐ ܗܘܐ ܗܘ وسيط، ܡܨܚ ܐܡܪܚ، ܒܝܗ ܝܗܒ ܠܗ ܢܡܘܣܐ، ܘܐܘܢ ܗܘܐ ܠܗ ܡܕܒܪܢܐ ܩܐ ܕܝܗ، قائد ܗܘܐ ܠܗ ܩܐ ܕܝܗ، ܐܘܦ ܙܐ ܐܝܬ ܗܘܐ ܠܗ ܫܘܠܛܢܐ ܐܠܗܐ ܕܝܗܒ ܠܗ. ܚܙܐ ܠܘܟܘܢ ܡܚܝܬܐ ܕܡܚܐ ܠܗ ܡܪܝܐ ܐܠܗܐ ܠܒܢܝ̈ ܝܣܪܝܠ، ܝܗܘܐ ܝܗܒܐ ܩܐ ܡܘܫܐ ܢܒܝܐ ܘܟܠܗ. ܐܢܝ ܣܦܪ̈ܐ ܘܦܪ̈ܝܫܐ ܐܡܪܐ ܝܬܝܒ ܠܗܘܢ ܠܕܗܘ ܟܘܪܣܝܐ، ܝܥܢܝ ܥܕܢܐ ܐܡܪܐ ܟܘܪܣܝܐ، ܠܐ ܝܢܐ ܐܡܪܐ ܟܘܪܣܝܐ ܩܕ ܐܝܬܠܢ ܟܘܪܣܝܐ ܐܪܒܥܐ ܩܠܬ̈ܐ ܐܝܬܠܗ، ܐܠܐ ܐܡܪܐ ܝܢܐ ܫܩܠ ܠܗܘܢ ܐܘܐ rôle، ܐܘܐ ܓܪܐ، ܩܕ ܐܢܝ ܫܩܠ ܠܗܘܢ ܫܘܦܐ، ܐܢܝ ܫܩܠ ܠܗܘܢ ܗܘ ܫܘܠܛܢܐ، ܐܢܝ ܫܩܠ ܠܗܘܢ ܡܕܒܪܢܘܬܐ، ܘܐܢܝ ܐܘܦ ܙܐ ܡܫܘܪܐ ܠܗܘܢ ܒܫܒܩܐ ܩܐ ܦܘܩܕܢܐ ܕܐܠܗܐ، ܩܐ ܢܡܘܣܐ ܕܐܠܗܐ، ܩܐ ܒܘܬ ܡܣܦܝܢܘܬܐ ܕܝܗܝ. ܘܐܝܢܐ ܠܐ ܝܕܥܝ ܗܘܘ ܐܢܝ ܣܦܪ̈ܐ ܘܦܪ̈ܝܫܐ ܥܕܢܐ ܕܡܘܫܐ ܐܠܗܐ ܦܠܚ ܠܗ ܒܝܗ، ܠܐ ܝܗܘܐ ܠܥܠ ܡܢ ܢܡܘܣܐ، ܐܠܐ ܐܘܦ ܐܘܢ ܝܗܘܐ ܒܪܒܪ ܥܡ ܟܠܗ ܝܗܘܕܝ̈ܐ. ܝܥܢܝ ܗܘ ܡܢܕܝ ܕܡܠܦ ܗܘܐ ܠܗ ܡܪܝܐ ܐܠܗܐ ܩܕ ܡܠܦ ܗܘܐ ܩܐ ܒܢܝ̈ ܝܣܪܝܠ ܕܥܒܕܝ ܗܘܘ، ܗܕܟ ܐܘܦ ܡܘܫܐ ܥܒܕ ܗܘܐ ܐܝܟ ܟܠܝܗܝ. ܐܝܢܐ ܗܝܟ ܥܕܢܐ ܡܘܫܐ ܠܐ ܝܗܘܐ ܡܘܣܩܠ ܠܗ ܓܢܗ ܕܝܗ ܠܥܠ ܡܢܝܗܝ. ܐܝܢܐ ܐܢܝ ܣܦܪ̈ܐ ܘܦܪ̈ܝܫܐ ܡܘ ܥܒܕ ܠܗܘܢ؟ ܥܒܕ ܠܗܘܢ ܩܕ ܐܢܝ ܣܩ ܠܗܘܢ ܠܥܠ ܡܢ ܦܘܩܕܢܐ ܘܡܢ ܢܡܘܣܐ ܕܐܠܗܐ. ܐܝܟܐ ܢܦܠ ܠܗܘܢ ܓܘ ܓܠܛܐ ܐܢܝ ܣܦܪ̈ܐ ܘܦܪ̈ܝܫܐ ܕܡܪܢ ܝܫܘܥ ܡܫܝܚܐ ܕܩܡ ܡܠܦ ܠܗ ܩܐ ܕܝܢ؟ ܢܦܠ ܠܗܘܢ ܗܝ ܥܕܢܐ ܕܗܘܐ ܠܗܘܢ ܢܣܒܐ ܒܐܦ̈ܐ، ܗܝ ܥܕܢܐ ܕܟܠ ܠܗܘܢ ܒܬܪܝ ܟܝܘܠܐ، double morale ܦܠܚ ܠܗܘܢ. ܐܘܦ ܙܐ ܗܝ ܥܕܢܐ ܕܫܘܚܠܦ ܠܗܘܢ ܩܐ ܦܘܩܕܢܐ ܕܐܠܗܐ، ܫܘܚܠܦ ܠܗܘܢ ܩܐ ܢܡܘܣܐ ܕܐܠܗܐ، ܡܫܘܪܐ ܠܗܘܢ ܐܡܪܐ ܩܐ ܓܠܛܐ ܕܘܙ ܘܩܐ ܕܘܙ ܓܠܛܐ. ܕܐܟܝ ܕܡܪܢ ܐܕܝܘܡ ܡܘܕܟܪܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܩܪܐ ܠܢ ܩܐ ܕܝܘܟܘܢ ܕܐܟܝ ܡܪܢ ܡܠܘܦܐ ܝܠܗ ܕܐܡܝܪܗ: ܝܐ ܣܟܠ̈ܐ ܥܠܕܝܢ̈ܐ، ܟܐ ܐܡܪܝܬܘܢ ܡܢܝ ܕܝܡܐ ܒܗܝܟܠܐ ܗܝܟ ܡܢܕܝ ܠܐ ܝܠܗ، ܐܝܢܐ ܡܢܝ ܕܝܡܐ ܒܕܗܒܐ ܕܗܝܟܠܐ ܕܝܢܢܐ ܝܠܗ. ܡܢܝ ܕܝܡܐ ܒܡܕܒܚܐ ܠܐ ܝܠܗ ܡܢܕܝ، ܐܝܢܐ ܡܢܝ ܕܝܡܐ ܠܩܘܪܒܢܐ ܕܝܠܗ ܒܪܫ ܠܥܠ ܡܢ ܡܕܒܚܐ، ܝܢ ܒܪܫ ܡܕܒܚܐ ܕܝܢܢܐ ܝܠܗ. ܐܡܪܐ ܝܠܗ ܣܟܠ̈ܐ ܥܠܕܝܢ̈ܐ، ܡܢܝ ܟܐ ܩܕܫ ܠܗ ܩܐ ܕܗܒܐ؟ ܠܐ ܝܠܗ ܗܘ ܗܝܟܠܐ؟ ܘܡܢܝ ܩܡ ܩܕܫ ܠܗ ܩܐ ܕܗܘ ܩܘܪܒܢܐ؟ ܠܐ ܝܠܗ ܗܘ ܡܕܒܚܐ؟ ܩܐ ܗܕܟܐ ܡܦܘܟܠ ܠܗܘܢ، ܥܒܕ ܠܗܘܢ ܦܠܝܡܐ ܟܠ ܚܕ ܡܢܕܝ، ܡܫܘܪܐ ܠܗܘܢ ܡܓܘܓܐ ܗܘ ܡܢܕܝ ܕܝܗܝ. ܡܫܘܪܐ ܠܗܘܢ ܟܝܠܐ ܒܟܝܘܠܐ، ܐܝܟ ܕܡܪܢ ܐܡܪܐ ܝܠܗ، ܦܪ̈ܝܫܐ ܟܐ ܕܪܝ ܟܪܬܐ ܥܠ ܪ̈ܘܫܢܐ ܕܒܢܝ̈ܢܫܐ، ܐܝܢܐ ܐܢܝ ܒܨܒܘܬܝܗܝ ܠܐ ܕܩܪܝ ܒܝܗ. ܡܪܝܟܝ ܨܠܘܬܝܗܝ ܩܕ ܦܝܫܝ ܚܙܝܐ ܙܕܝܩ̈ܐ ܩܡ ܐܢܫ̈ܐ، ܘܟܐ ܥܒܕܝ ܟܠ ܚܕ ܡܢܕܝ ܩܕ ܫܩܠܝ ܫܘܗܪܐ، ܘܟܐ ܡܚܒܝ ܓܘ ܡܫܬܘܝܬ̈ܐ ܩܕ ܝܬܒܝ ܒܪܫܐ ܕܡܘܬܒ̈ܐ، ܘܩܕ ܩܪܝ ܠܗܘܢ ܪܒܝ ܪܒܝ، ܘܟܐ ܡܪܝܟܝ ܗܘܘ ܣܘܕܪܝܗܝ ܘܫܘܦܘܠܠܐ ܕܠܒܫܬܝܗܝ، ܟܐ ܡܦܬܝ ܗܘܘ ܠܗ ܘܡܪܝܟܝ ܗܘܘ ܠܗ ܩܕ ܟܠܗ ܦܝܫܝ ܗܘܘ ܚܙܝܐ ܩܐ ܒܢܝ̈ܢܫܐ ܩܕ ܩܪܝ ܗܘܘ ܠܗܘܢ ܪܒܝ. ܐܝܢܐ ܡܪܢ ܓܢܗ ܥܕܢܐ ܕܐܬܐ ܠܗ ܒܐܢܫܘܬܐ ܕܝܗ، ܠܐ ܦܠܚ ܠܗ ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ، ܐܠܐ ܡܘܟܡܠ ܠܗ ܩܐ ܢܡܘܣܐ. ܘܝܗܘܐ ܬܚܘܬ ܢܡܘܣܐ، ܟܡܐ ܕܝܗܘܐ ܒܦܓܪܐ ܠܕܐܗܐ ܦܐܬܐ ܕܐܪܥܐ، ܚܝܐ ܐܝܟ ܕܝܢ ܒܪܢܫܐ، ܠܐ ܝܗܘܐ ܠܥܠ ܡܢ ܢܡܘܣܐ ܘܠܐ ܡܢ ܦܘܩܕܢ̈ܐ ܕܐܠܗܐ. ܝܗܘܐ ܬܚܘܬ ܢܡܘܣܐ، ܘܥܕܢܐ ܕܐܡܪܚ ܝܗܘܐ ܡܘܟܡܘܠܐ ܩܐ ܢܡܘܣܐ، ܡܥܢܝܐ ܒܐܡܪܐ ܝܘܚ ܩܬ ܟܠ ܚܕ ܡܢܕܝ ܕܝܗܘܐ ܟܬܝܒܐ ܒܘܬ ܡܫܝܚܐ ܓܘ ܐܘܪܝܬܐ ܡܢ ܢܒܝܘ̈ܬܐ ܘܡܢ ܟܬܒ̈ܐ ܕܟܬܝܒ̈ܐ ܝܢܐ ܩܬ ܒܬ ܐܬܐ ܦܪܘܩܐ ܝܫܘܥ ܡܫܝܚܐ، ܡܪܢ ܒܐܬܝܬܐ ܕܝܗ ܩܡ ܡܟܡܠ ܠܗ. ܠܐ ܝܗܘܐ ܠܥܠ ܡܢ ܢܡܘܣܐ، ܐܠܐ ܡܘܟܡܠ ܠܗ ܩܐ ܢܡܘܣܐ ܒܐܬܝܬܐ ܕܝܗ، ܩܬ ܡܚܙܐ ܩܬ ܟܠ ܡܢܕܝ ܕܝܠܗ ܟܬܝܒܐ ܦܝܫ ܠܗ ܡܘܟܡܠܐ. ܗܝܟ ܥܕܢܐ ܡܢ ܥܕܢܬ̈ܐ ܡܪܢ ܠܐ ܝܠܗ ܡܚܝܐ ܕܪܩܘܒܠ ܕܢܡܘܣܐ، ܐܠܐ ܡܚܝܐ ܝܠܗ ܕܪܩܘܒܠ ܡܣܦܝܢܘܝ̈ܬܐ ܕܝܗܘܕܝ̈ܐ، ܚܘܪ̈ܕܩܢܐ، ܩܫܝܫ̈ܐ ܕܝܗ ܕܥܒܝܪܗܘܢ، ܕܪܩܘܒܠ ܕܐܢܝ ܝܗܘܐ ܡܚܝܐ ܡܪܢ. ܩܐ ܗܕܟ ܐܢ ܐܡܪܚ ܐܕܝܘܡ ܡܫܝܚܐ ܡܘ ܒܥܐ ܕܡܠܦ ܠܢ ܡܢ ܚܝܘܬܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ، ܕܐܘܦ ܐܚܢܢ ܠܐ ܢܦܠܚ ܓܘ ܕܗܘ ܓܠܛܐ ܕܝܗܝ. ܣܒܒ ܡܪܢ ܓܠܝܐܝܬ، ܓܠܝܘܬܐ، ܡܕܘܥܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܩܐ ܕܝܢ ܩܬ ܦܘܠܚܢܐ ܕܐܢܝ ܐܢܫ̈ܐ ܐܢܐ ܠܐ ܡܚܒܢ ܠܗܘܢ. ܠܐ ܝܘܢ ܡܘܚܒܝܗܝ ܘܠܐ ܡܚܒܢ ܠܗܘܢ. ܐܘܦ ܐܚܬܘܢ ܕܝܬܘܢ ܐܝܬܝ ܓܘ ܕܐܗܐ ܥܕܢܐ ܕܩܘܕܫ ܥܕܬܐ ܕܗܡܫܐ ܦܠܚܚ ܕܚܡܚ ܠܗ ܐܗܐ ܩܕܝܫܘܬܐ ܕܝܠܗ ܝܗܝܒܐ ܡܪܢ ܒܢܛܪܬܐ ܕܦܘܩܕܢ̈ܐ ܕܝܗ ܘܝܘܠܦܢܐ ܕܝܠܗ ܡܘܠܦܐ ܩܐ ܕܝܢ، ܝܠܦܚ ܡܢ ܡܦܠܝ̈ܬܐ ܕܐܢܝ ܣܦܪ̈ܐ ܘܦܪ̈ܝܫܐ ܐܢܝ ܡܢܕܝܢ̈ܐ. ܐܘܦ ܐܚܢܢ ܚܕܟܡܐ ܥܕܢܬ̈ܐ ܟܐ ܚܫܒܚ ܘܟܐ ܦܠܚܚ ܒܟܝܦܢ ܡܢܕܝ ܕܒܥܝܚ ܘܥܒܕܚ ܠܗ. ܟܐ ܐܡܪܚ ܩܐ ܓܢܢ ܐܠܗܐ ܒܛܝܒܘܬܐ، ܝܥܢܝ بنعمة، ܘܒܡܪܚܡܢܘܬܐ، ܘܒܚܘܒܐ ܦܠܚܐ ܝܠܗ ܡܢܢ. ܡܓܕ ܗܕܟܐ ܝܠܗ. ܡܪܢ ܒܕܐܢܝ ܡܢܕܝܢ̈ܐ ܒܛܝܒܘܬܐ ܕܝܗ ܝܠܗ ܦܠܚܐ ܡܢܢ. ܐܝܢܐ ܚܕܟܡܐ ܥܕܢܬ̈ܐ ܐܘܦ ܐܚܢܢ ܗܘܝܐ ܝܘܚ ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ، ܥܕܢܐ ܕܠܐ ܝܘܚ ܡܨܝܘܬܐ ܠܗܡܙܡܢ ܕܡܪܢ. ܒܚܙܝܐ ܝܬܘܢ ܐܕܝܘܡ ܝܘܡܐ ܓܘ ܕܐܗܐ ܥܠܡܐ، ܩܬ ܐܝܬܢ ܥܕܬ̈ܐ ܒܐܡܪܐ ܝܠܗ okay، ܩܒܠܐ ܝܠܗ ܩܐ ܓܘܪܐ ܕܚܕܢܝ ܓܢܣܐ، ܝܥܢܝ الزواج المثلي، ܝܥܢܝ ܙܘܘܓܐ ܡܕܡܝܢܐ. ܒܩܒܠܐ ܝܢܐ، ܝܥܢܝ ܩܕܡ ܐܗܐ ܐܝܬܢ ܗܘܐ، ܐܝܢܐ ܥܕܬܐ ܠܐ ܩܒܠܐ ܗܘܐ ܠܗܘܢ، ܐܕܝܘܡ ܝܘܡܐ ܝܢܐ ܡܒܪܘܟܐ، ܐܘܪܙܐ ܒܐܘܪܙܐ. ܣܒܒ ܡܘܕܝ ܝܢܐ ܒܐܡܪܐ؟ ܒܐܡܪܐ ܝܠܗ ܐܠܗܐ ܒܛܝܒܘܬܐ ܝܠܗ ܦܠܚܐ ܡܢܢ، ܠܐ ܝܠܗ ܒܦܘܠܚܢܐ ܕܝܢ، ܒܡܪܚܡܢܐ ܝܠܗ ܐܠܗܐ، ܘܣܒܒ ܟܐ ܒܥܐ ܠܢ ܐܠܗܐ، ܘܒܥܐ ܠܢ ܕܗܘܚ ܚܕܝ̈ܐ ܘܦܨܝܚ̈ܐ، ܣܒܒ ܠܐ ܝܠܗ ܒܦܘܠܚܢܝ ܐܢܐ ܦܪܩܐ ܝܢܐ، ܐܠܐ ܒܝܕ ܛܝܒܘܬܐ ܕܐܠܗܐ. ܗܐ، ܐܝܢܐ ܠܐ ܩܬ ܐܚܢܢ ܡܚܚ ܕܪܩܘܒܠ ܗܡܙܡܢ ܕܝܠܗ ܟܬܝܒܬܐ. ܓܘ ܚܕܬܐ ܘܓܘ ܐܘܪܝܬܐ ܝܠܗ ܡܚܝܬܐ ܕܪܩܘܒܠ ܕܐܗܐ ܡܢܕܝ، ܘܐܗܐ ܚܕ ܡܢܕܝ ܡܢ ܡܢܕܝܢ̈ܐ ܕܐܕܝܘܡ ܝܘܡܐ ܟܐ ܦܝܫܝ ܩܪܝܐ ܥܕܬ̈ܐ ܟܐ ܥܒܕܝ ܠܗ ܓܘ ܚܝܘܬܝܗܝ. ܐܝܢܐ ܡܪܢ ܒܐܡܪܐ ܝܠܗ ܫܒܝܩ ܠܗܘܢ ܩܐ ܦܘܩܕܢܐ ܕܐܠܗܐ ܘܬܒܥ ܠܗܘܢ ܠܡܣܦܝܢܘܬܐ ܘܠܬܚܡܢܝܬ̈ܐ ܕܓܢܝܗܝ. ܐܘܦ ܙܐ ܐܝܬܠܢ ܐܚܢܢ ܐܗܐ double moral، ܟܝܠܐ ܒܬܪܝ ܟܝܘܠ̈ܐ، ܝܢ ܐܝܬ ܢܣܒܐ ܒܐܦ̈ܐ، ܝܥܢܝ الكيل بمكيالين. ܒܚܙܚ ܐܝܟ ܡܗܘܡܢ̈ܐ ܡܫܝܚܝ̈ܐ ܒܗܘܝ ܡܠܦܢ̈ܐ ܩܐ ܐܢܫ̈ܐ، ܠܐ، ܡܗܘܝ ܡܠܦܢ̈ܐ ܩܐ ܫܒܒ̈ܝܗܝ ܘܫܒܒܬܝܗܝ ܘܩܐ ܐܚܘܢܝܗܝ ܘܚܬܝܗܝ، ܗܘܝ ܡܪܚܡܢܐ، ܗܘܝ ܒܣܝܡܐ، ܗܘܝ ܡܦܚܠܢܐ ܘܡܣܙܓܪ ܘܩܐ ܡܘܕܝ ܝܠܗ ܟܪܒܐ ܘܩܡ، ܐܝܢܐ ܒܚܙܝܐ ܝܬ ܚܝܘܬܗ ܗܘ ܒܓܢܗ ܝܠܗ ܓܘ ܦܠܓܐ ܕܓܠܛܐ. ܗܘ ܒܓܢܗ ܝܠܗ ܓܘ ܦܠܓܐ ܕمشاكل، ܗܘ ܒܓܢܗ ܠܐ ܦܚܠ، ܗܘ ܒܓܢܗ ܠܐ ܥܒܕ ܪ̈ܚܡܐ. ܐܗܐ double moral ܡܪܢ ܝܫܘܥ ܡܫܝܚܐ ܠܐ ܒܥܐ ܠܗ. ܕܐܟܝ ܕܥܒܝܕ ܠܗܘܢ ܣܦܪ̈ܐ ܘܦܪ̈ܝܫܐ. ܡܘܠܦ ܠܗܘܢ ܩܐ ܝܗܘܕܝ̈ܐ، ܒܐܡܪܐ ܝܠܗ ܟܠ ܡܢܕܝ ܕܐܡܪܝ ܩܐ ܕܝܘܟܘܢ ܢܛܘܪܘܢ ܥܒܘܕܘܢ، ܐܝܢܐ ܐܝܟ ܦܘܠܚܢܝܗܝ ܠܐ ܥܒܕܝܬܘܢ. ܣܒܒ ܗܘ ܡܢܕܝ ܕܐܡܪܝ ܗܘܘ ܠܗ ܝܗܘܐ ܡܢ ܢܡܘܣܐ، ܐܝܢܐ ܦܘܠܚܢܝܗܝ ܠܐ ܕܪܝ ܗܘܘ ܐܝܕܝܗܝ ܨܒܘܬܝܗܝ ܒܗܝܟ ܡܢܕܝ. ܩܐ ܗܕܟ ܐܘܦ ܐܚܢܢ ܓܪܓ ܥܕܬܐ ܠܐ ܗܘܝܬ ܠܢ ܐܗܐ double moral، ܐܗܐ ܬܚܡܢܬܐ ܓܘܢ ܩܬ ܩܐ ܐܢܫ̈ܐ ܗܘܚ ܡܚܙܝܢ̈ܐ ܡܘܕܝ ܡܪܢ ܒܐܡܪܐ ܝܠܗ، ܘܐܝܢܐ ܐܚܢܢ ܓܢܢ ܠܐ ܦܠܚܚ ܠܗ. ܐܗܐ ܡܪܢ ܠܐ ܡܚܒ ܠܗ. ܐܢ ܒܐܡܪܐ ܝܠܗ ܡܪܢ ܦܚܠ، ܐܢ ܐܢܐ ܡܠܦܢ ܩܐ ܚܕ ܦܚܠ، ܓܪܓ ܐܢܐ ܩܕܡܝܐ ܦܚܠܢ. ܐܢ ܐܢܐ ܐܡܪܢ ܩܐ ܚܕ، ܡܪܢ ܒܐܡܪܐ ܝܠܗ ܡܗܝܪ، ܓܪܓ ܐܢܐ ܡܗܝܪܢ. ܡܟܡܠܚ ܡܢܕܝ ܕܡܪܢ ܒܐܡܪܐ ܝܠܗ. ܐܘܦ ܙܐ ܚܕܟܡܐ ܥܕܢܬ̈ܐ ܐܚܢܢ ܟܐ ܫܚܠܦܚ ܠܗ ܗܡܙܡܢ ܕܐܠܗܐ ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ. ܟܐ ܫܚܠܦܚ ܠܗ ܪܒܐ ܓܗ̈ܐ. ܐܝܬ ܚܕܟܡܐ ܡܢܕܝܢ̈ܐ ܓܘ ܟܬܒܐ ܩܕܝܫܐ، ܓܘ ܚܕܬܐ ܕܡܪܢ ܕܝܠܗ ܡܘܠܦܐ ܩܐ ܕܝܢ، ܚܕܟܡܐ ܕܝܢܐ ܥܡܝܕܐ ܒܫܡܐ ܝܢܐ ܡܫܝܚܝ̈ܐ، ܠܐ ܐܬܝ ܣܘܕܝܗܝ ܠܚܕܟܡܐ ܡܢܕܝܢ̈ܐ ܕܝܠܗ ܐܠܗܐ ܒܐܡܪܐ ܓܘ ܟܬܒܐ ܩܕܝܫܐ. ܚܕ ܛܘܦܣܐ ܝܗܒܢ ܩܐ ܕܝܘܟܘܢ، ܥܕܢܐ ܕܡܪܢ ܒܐܡܪܐ ܝܠܗ، ܡܢܝ ܕܡܚܐ ܠܘܟ ܠܦܟܘܟ، ܝܢ ܠܓܒܘܟ، ܠܦܬܘܟ ܕܝܡܝܢܐ، ܗܒܠ ܠܗ ܗܝ ܐܚܪܬܐ. ܚܕܟܡܐ ܠܐ ܩܒܠܝ ܠܗ ܐܗܐ ܡܢܕܝ. ܒܐܡܪܝ ܐܗܐ ܡܘܕܝ ܝܠܗ، ܐܗܐ ܝܠܗ ܡܟܦܬܐ ܕܓܢܐ، ܐܗܐ ܝܠܗ ܙܕܘܥܬܐ، ܐܗܐ ܝܠܗ جبن، ܐܗܐ ܝܠܗ، ܒܐܬܝ ܡܦܫܩܝ، ܒܐܬܝ ܒܝܗܒܝ تفسير ܩܐ ܕܝܢ، ܒܐܡܪܝ ܡܪܢ ܠܐ ܝܠܗ ܗܕܟܐ ܒܐܡܪܐ. ܡܪܢ ܝܥܢܝ ܡܥܢܝܐ ܡܢܝ ܝܠܗ، ܡܢܝ ܕܡܚܐ ܠܘܟ ܡܘܫܬܐ ܒܝܡܝܢܐ، ܐܢܬ ܡܚܝ ܠܗ ܡܘܫܬܐ ܒܣܡܠܐ. ܐܗܐ ܝܠܗ تحريف. ܐܗܐ ܝܠܗ ܦܠܛܐ ܡܢ ܕܗܘ ܝܘܠܦܢܐ ܕܐܠܗܐ ܝܗܝܒܐ ܝܠܗ ܩܐ ܕܝܢ. ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܓܘ ܟܬܒܐ ܕܓܠܝܢܐ، ܡܢܝ ܕܡܙܝܕ ܝܢ ܡܒܨܪ ܠܕܐܗܐ ܟܬܒܐ، ܐܠܗܐ ܒܬ ܡܒܨܪ ܡܢ ܚܩܐ ܕܝܗ ܓܘ ܫܡܝܐ. ܠܐ ܡܨܚ ܐܚܢܢ ܐܝܟ ܕܐܢܝ ܣܦܪ̈ܐ ܦܪ̈ܝܫܐ ܟܠ ܡܢܕܝ ܕܒܥܝܚ ܐܡܪܚ ܩܐ ܓܢܢ. ܥܕܢܐ ܕܡܪܢ ܒܐܡܪܐ ܝܠܗ ܩܐ ܕܝܢ، ܡܢܝ ܕܡܚܐ ܠܘܟ ܠܝܡܝܢܘܟ، ܗܒܠ ܠܗ ܗܝ ܐܚܪܬܐ، ܡܥܢܝܘܗ ܒܐܡܪܐ ܝܠܗ، ܠܐ ܡܕܥܪܬ ܚܪܒܐ ܒܚܪܒܐ، ܐܠܐ ܚܪܒܐ ܒܛܒܬܐ. ܡܪܢ ܒܐܡܪܐ ܝܠܗ، ܫܒܘܩ ܬܘܠܐ ܩܐ ܕܝܝ، ܐܢܐ ܒܬ ܫܩܠܢ ܬܘܠܐ، ܐܢܐ ܝܘܢ ܫܩܠܢܐ ܕܬܘܠܐ. ܐܝܢܐ ܠܐ ܗܘ ܡܕܡܝܬ ܠܗ ܓܢܘܟ ܐܝܟ ܕܗܘ ܕܥܒܕܐ ܝܠܗ ܓܠܛܐ، ܢܦܠܬ ܐܘܦ ܐܢܬ ܓܘ ܓܠܛܐ. ܐܘܦ ܐܚܢܢ ܪܒܐ ܓܗ̈ܐ ܟܐ ܫܚܠܦܚ ܠܗ ܗܡܙܡܢ ܕܐܠܗܐ ܐܝܟ ܨܒܝܢܐ ܕܝܢ، ܐܝܟ ܬܚܡܢܬܢ، ܐܝܟ ܒܥܝܬܐ ܕܝܢ، ܐܝܟ ܕܐܢܝ ܣܦܪ̈ܐ ܘܦܪ̈ܝܫܐ. ܣܦܪ̈ܐ ܘܦܪ̈ܝܫܐ ܡܪܢ ܐܡܝܪܗ ܩܐ ܕܝܗܝ، ܟܐ ܡܚܒܝ ܩܬ ܝܬܒܝ ܒܫܘܦܢ̈ܐ، ܡܪܡܝ ܗܘܘ ܠܗ ܓܢܝܗܝ. ܐܘܦ ܐܚܢܢ ܐܕܝܘܡ ܝܘܡܐ ܒܢܘܢ̈ܐ ܕܡܥܡܘܕܝܬܐ ܕܒܩܪܝܐ ܝܘܚ ܠܗ ܓܢܢ ܩܕܝܫ̈ܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܐܝܬ ܓܘܢ ܐܗܐ ܡܢܕܝ. ܠܐ ܝܘܚ ܦܪܡܘܝܐ ܩܬ ܡܪܢ ܠܐ ܡܚܒ ܠܗ ܪܡܘܬܐ. ܡܪܢ ܠܐ ܡܚܒ ܠܗ ܚܕ ܐܢܫܐ ܕܡܪܡ ܠܗ ܓܢܗ. ܐܕܝܘܡ ܚܕ ܐܝܠܗ، ܐܝܬ ܠܗ ܚܕ شهادة، ܩܪܝܐ ܝܠܗ ܚܕ ܡܢܕܝ، ܝܢ ܐܝܬ ܠܗ ܚܕ ܙܘܙܐ، ܝܢ ܝܠܗ ܡܢ ܚܕܐ ܒܝܬܘܬܐ ܝܕܝܥܬܐ، ܝܢ ܝܠܗ ܚܕܟܐ ܚܙܐ ܠܗ ܓܢܗ ܫܦܝܪܐ، ܝܢ ܚܙܐ ܠܗ ܓܢܗ ܐܝܬ ܠܗ ܚܕ ܫܘܦܐ، ܟܐ ܡܣܠܐ ܩܐ ܐܚܘܢܗ ܕܝܠܗ ܡܣܟܢܐ. ܒܐܡܪ ܐܢܬ ܡܢܝ ܝܘܬ؟ ܐܢܐ ܒܘܫ ܨܦܝܝ ܝܘܢ ܡܢܘܟ، ܒܦܨܠܐ ܦܪ̈ܝܫܐ ܦܪ̈ܝܫܐ ܡܕܘܥܐ ܝܠܗ ܩܬ ܐܢܐ ܒܘܫ ܨܦܝܝ ܝܘܢ ܡܢܘܟ. ܐܢܬ ܡܢܝ ܝܠܗ ܒܒܘܟ؟ ܡܢܝ ܝܠܗ ܝܡܘܟ؟ ܡܢܝ ܝܠܗ ܐܘܓܚ ܕܝܘܟ؟ ܡܘ ܐܝܬܠܘܟ؟ ܡܘ ܠܝܬܠܘܟ؟ ܐܢܐ ܐܝܬܠܝ ܦܠܢ ܡܢܕܝ ܘܐܢܐ ܝܘܢ دكتور ܘܐܢܐ ܝܘܢ مهندس، ܐܢܐ ܐܝܬܠܝ دكتوراه، ܐܢܐ ܐܝܬܠܝ ܟܠ ܚܕ ܡܢܕܝ. ܟܐ ܡܣܠܐ ܩܐ ܕܡܣܟܢ̈ܐ فقير̈ܐ، ܐܝܢܐ ܠܐ ܝܕܥ ܥܕܢܐ ܕܡܣܠܘܝܐ ܝܘܚ ܠܚܕ ܡܢ ܕܐܢܝ فقير̈ܐ ܘܡܣܟܢ̈ܐ، ܠܡܫܝܚܐ ܚܣ ܠܗ، ܠܡܫܝܚܐ ܒܓܢܗ ܡܣܠܘܝܐ ܝܘܚ، ܣܒܒ ܒܐܡܪܐ ܝܠܗ ܩܐ ܕܝܢ، ܟܠ ܚܕ ܕܡܣܠܐ ܚܕ ܡܢ ܕܐܢܝ ܐܚܘܢܘ̈ܬܝ ܙܥܘܪ̈ܐ، ܐܠܝ ܗܘܐ ܡܣܠܘܝܐ ܝܠܗ. ܝܥܢܝ ܒܐܡܪܐ ܟܠ ܚܕ ܕܥܒܕ ܩܐ ܚܕ ܡܢ ܕܐܢܝ ܐܚܘܢܘ̈ܬܝ ܙܥܘܪ̈ܐ، ܩܐ ܕܝܝ ܒܥܒܕܐ ܝܠܗ. ܐܘܦ ܐܚܢܢ ܐܝܬܠܢ ܓܘ ܚܝܘܬܢ ܐܕܝܘܡ ܝܘܡܐ مظاهر ܝܠܗ ܚܠܛܢ. ܐܕܝܘܡ ܝܘܡܐ ܒܚܙܝܐ ܝܘܚ ܐܢܫ̈ܐ ܒܐܠܦ̈ܐ ܕܟܪܘܢܐ ܘܒܕܘܠܪ̈ܐ ܒܕܪܝܐ ܝܢܐ ܠܓܢܝܗܝ ܘܡܒܨܘܪܐ ܝܢܐ ܡܢ ܚܝܘܬܝܗܝ ܘܠܐ ܗܝܘܪܐ ܝܢܐ ܩܐ ܐܢܫ̈ܐ ܘܚܙܡܢ̈ܐ. ܐܚܟܝ ܩܬ ܙܒܢ ܠܗ ܚܕ ܐܬܢܒܠ ܩܬ ܓܪܫ ܬܪܝ ܬܠܬܐ ܫܟܠ̈ܐ ܡܢܗ ܩܬ ܡܨܠܝ ܠܗ ܘܩܬ ܡܚܙܐ ܐܢܐ ܐܝܬܠܝ، ܘܐܝܢܐ ܕܐܟܝ ܕܐܡܪܢ ܫܡܐ ܓܘܪܐ ܐܝܢܐ ܡܬܐ ܚܪܒܐ. ܐܕܝܘܡ ܝܘܡܐ مظاهر ܝܠܗ ܩܛܠܬܢ. ܓܘ ܚܠܘܠܢ̈ܢ ܟܠܗ مظاهر ܝܢܐ. ܓܘ ܡܕܐ ܕܝܢ ܟܠܗ مظاهر ܘܫܟܠ̈ܐ ܝܢܐ ܘܦܨܠ̈ܐ، ܐܝܢܐ مظاهر ܠܐ ܡܚܒ ܠܗܘܢ ܡܪܢ ܝܫܘܥ ܡܫܝܚܐ. ܐܕܝܘܡ ܝܘܡܐ ܝܘܚ ܢܦܝܠܐ ܒܬܪ ܕܐܢܝ ܩܠܦ̈ܐ ܫܒܝܩ̈ܐ ܠܒܐ. ܐܘܦ ܐܚܢܢ ܡܪܢ ܡܘ ܐܡܝܪܗ؟ ܐܡܝܪܗ ܩܐ ܣܦܪ̈ܐ ܘܦܪ̈ܝܫܐ، ܡܢܝ ܕܡܪܡ ܠܗ ܓܢܗ ܒܬ ܦܐܫ ܡܘܟܦܐ، ܡܢܝ ܕܡܟܦ ܠܗ ܓܢܗ ܒܬ ܦܐܫ ܡܘܪܡܐ. ܩܐ ܗܕܟ ܡܘܚܒ̈ܝ، ܝܠܦܚ ܐܕܝܘܡ ܝܘܡܐ ܡܢ ܕܐܗܐ ܝܘܠܦܢܐ ܕܡܪܢ ܝܗܒܠܗ ܩܐ ܕܝܢ ܒܕܐܢܝ ܣܦܪ̈ܐ ܘܦܪ̈ܝܫܐ، ܩܬ ܥܒܕܚ ܫܘܚܠܦܐ ܓܘ ܚܝܘܬܢ، ܚܝܘܬܢ ܗܘܝܐ ܡܠܝܬܐ ܡܢ ܒܘܪܟܬܐ، ܘܗܘܝܐ ܡܓܕ ܡܩܘܕܫܬܐ ܒܪܘܚܐ ܕܐܠܗܐ، ܕܒܩܪܝܐ ܝܠܗ ܩܐ ܕܝܢ ܩܬ ܦܠܚܚ ܗܘ ܡܢܕܝ ܕܒܛܠܒܐ ܝܠܗ ܡܢܢ. ܘܗܕܟ ܐܘܦ ܙܐ ܝܠܦܚ ܡܢ ܡܪܢ ܝܫܘܥ ܡܫܝܚܐ ܩܬ ܗܘܚ ܫܪܝܪ̈ܐ، ܗܘܚ صادقين، ܟܐܢ̈ܐ، ܗܘܚ ܟܐܢ̈ܐ عادلين، ܗܘܚ ܒܚܘܒܐ ܒܦܠܚܐ ܘܒܫܪܪܐ ܥܡ ܚܕܕܐ، ܡܟܡܘܠܐ ܦܘܩܕܢܐ ܕܐܠܗܐ، ܒܪܫ ܕܐܢܝ ܟܠܝܗܝ ܠܒܢ ܗܘܐ ܡܠܝܐ ܚܘܒܐ ܘܒܣܝܡܘܬܐ ܘܡܪܚܡܢܘܬܐ ܕܒܐܡܪܐ ܝܠܗ، ܥܒܘܕܘܢ ܪ̈ܚܡܐ، ܥܠܘܟܘܢ ܒܬ ܗܘܝ ܪ̈ܚܡܐ. ܣܦܪ̈ܐ ܘܦܪ̈ܝܫܐ ܠܐ ܪܚܡ ܠܗܘܢ، ܐܝܢܐ ܡܪܢ ܡܘܩܪܐ ܠܗ ܩܐ ܕܝܗܝ، ܐܡܝܪܗ ܘܝ ܥܠܘܟܘܢ ܣܦܪ̈ܐ ܘܦܪ̈ܝܫܐ، ܘܝ، الويل. ܗܘܚ ܗܫܝܪ ܡܢܕܝ ܕܡܪܢ ܠܐ ܡܚܒ ܠܗ، ܘܐܠܗܐ ܒܪܟ ܩܐ ܚܝܘܬܐ ܕܟܠܘܟܘܢ، ܘܐܠܗܐ ܡܚܕܝ ܠܢ. ܐܡܝܢ.